ສະບາຍດີເພື່ອນໆ ພົບກັບ Air Training ເພື່ອແບ່ງປັນສິ່ງໃໝ່ໆສຳລັບເພື່ອນໆ. ຢ່າລືມກົດຕິດຕາມ, ກົດກະດິ່ງ, ກົດໄລ ແລະ ກົດແຊໃຫ້ແດ່ເດີ ເພື່ອຈະມີຄລິບໃໝ່ໆເນາະ ສຳລັບເຂົ້າມາເພື່ອໃຫ້ໄດ້ຕິດຕາມນຳກັນເນາະ. ສຳລັບຄລິບນີ້ເນາະ ໃຫ້ໄປຕິດຕາມຂັ້ນຕອນນຳກັນເລີຍເນາະ. ສະບາຍດີ, ຄລິບນີ້ເຮົາຈະມາສອນວິທີການຕັ້ງເຟສບຸກເນາະ, ເຊິ່ງໃນຍຸກປັດຈຸບັນທຸກຄົນອາດຈະໄດ້ໃຊ້ໃນທົ່ວໂລກເນາະ ຄືເຟສບຸກນີ້ເນາະ ແບບອອນລາຍ ແອັບອອນລາຍເນາະ. ໂຕນີ້ເຮົາຈະໃຊ້ລະບົບແອນດຣອຍເນາະ ຕັ້ງເປັນຕົວຢ່າງໃຫ້ທຸກທ່ານໄດ້ເບິ່ງ ຜູ້ທີ່ບໍ່ທັນຕັ້ງເປັນເນາະ ໃຫ້ປະຕິບັດຕາມຂັ້ນຕອນຂອງຂ້າພະເຈົ້າເຮັດນີ້ເນາະ. ເຊິ່ງໃນປັດຈຸບັນເນາະ ເຟສບຸກຂອງເຮົາມັນສາມາດຕັ້ງໄດ້ສອງລະບົບເນາະ. ໜຶ່ງ ວິທີໃຊ້ຈີເມວຕັ້ງເນາະ ແລະ ສອງ ໃຊ້ເບີໂທຕັ້ງເນາະ. ຂ້າພະເຈົ້າຈະມາສອນວິທີໃຊ້ເບີໂທລະສັບຕັ້ງເນາະ. ໄປທີ່ເຟສບຸກເລີຍເນາະ, ນີ້ເນາະ ເຟສບຸກຕົວນີ້ເນາະ. ຫຼັງຈາກນັ້ນເນາະ ໄປທີ່ສ້າງບັນຊີເຟສບຸກໃໝ່ນີ້ເນາະ, ໃຫ້ຈິ້ມເລີຍເນາະ. ກົດທີ່ຖັດໄປເນາະ. ເນັດອາດຈະຊ້າໜ້ອຍໜຶ່ງ. ຈຸດນີ້ໃຫ້ໃສ່ຊື່ນາມສະກຸນເນາະ, ເຮົາໃສ່ຊື່ ສົມມຸດຂ້າພະເຈົ້າຕົວຢ່າງໃຫ້ເນາະ, ໃສ່ຊື່ຮັກ ນາມສະກຸນຮັກ. ກົດທີ່ຖັດໄປເລີຍເນາະ. ຫຼັງຈາກນັ້ນເນາະ ຈິ້ມເລີຍເນາະ. ຕົວນີ້ເລືອກວັນເດືອນປີເກີດເນາະ, ຂ້າພະເຈົ້າຈະເອົາຕາມຕົວນີ້ເລີຍເນາະ. ຄລິກທີ່ຖັດໄປເລີຍເນາະ. ນີ້ໃຫ້ເຮົາຢືນຢັນວັນເດືອນປີເກີດຂອງເຮົາເນາະ, ໃຫ້ຄລິກທີ່ໃຊ່ເລີຍເນາະ. ຕົວນີ້ໃຫ້ກຳນົດເພດເນາະ, ເພດຍິງຫຼືເພດຊາຍເນາະ ຫຼືວ່າກຳນົດເອງອີ່ຫຍັງຕ່າງໆກໍ ແຕ່ຂ້າພະເຈົ້າຈະກຳນົດເປັນເພດຊາຍເນາະ. ຄລິກເລືອກທີ່ຖັດໄປເລີຍເນາະ. ທີນີ້ໃຫ້ເຮົາໃສ່ເລກໂທລະສັບຂອງເຮົານີ້ ທີ່ເຮົາສາມາດຈະຢືນຢັນເຂົ້ານຳໃຊ້ເຟສບຸກຂອງເຮົາເນາະ ແລະ ໃນເບີໂທທີ່ເຮົາຈະໃຊ້ນີ້ ມັນຈະສົ່ງຂໍ້ຄວາມ ຫຼື ລະຫັດອີ່ຫຍັງຕ່າງໆເນາະ ເຂົ້າໄປໃນເບີຂອງເຮົາເນາະ ແລ້ວເຮົາຈະເອົາລະຫັດນັ້ນມາຕີໃສ່ໃນໂທລະສັບເນາະ. ໃຫ້ປະຕິບັດນຳກັນເນາະ. ຄລິກທີ່ຖັດໄປເລີຍເນາະ. ຕົວນີ້ໃຫ້ເຮົາສ້າງລະຫັດຜ່ານເຂົ້າເຟສບຸກເຮົາເນາະ, ໃຫ້ສ້າງເລີຍເນາະ. ຂ້າພະເຈົ້າຈະເຮັດ ຄລິກທີ່ຖັດໄປເລີຍເນາະ. ຕົວນີ້ໃຫ້ເຮົາ ເພິ່ນຈະຖາມວ່າໃຫ້ເຮົາຕ້ອງການເອົາຈີເມວຕົວນີ້ບໍ່ ນຳໃຊ້ເຂົ້າໃນເຟສບຸກຂອງເຮົາເນາະ, ແຕ່ເຮົາບໍ່ໃຊ້ເນາະ, ໃຫ້ເຮົາເລືອກທີ່ຂ້າມເລີຍເນາະ, ຈິ້ມໄປເລີຍເນາະ. ສະໝັກໃຊ້ງານໃຫ້ສຳເລັດເນາະ, ສະໝັກໃຊ້ງານເລີຍເນາະ, ຈິ້ມເລີຍເນາະ. ໃນຄັ້ງຖັດໄປ ຄຸນສາມາດເຂົ້າສູ່ລະບົບໄດ້ດ້ວຍການແຕະຄັ້ງດຽວ. ຄຸນໄດ້ເຂົ້າສູ່ລະບົບເຟສບຸກແລ້ວໃນຂະນະນີ້. ໂປດບັນທຶກລະຫັດຜ່ານຂອງຄຸນ ເພື່ອໃຫ້ຄຸນສາມາດເຂົ້າສູ່ລະບົບໂທລະສັບຂອງຄຸນໄດ້ທຸກເມື່ອດ້ວຍການແຕະບັນຊີຜູ້ໃຊ້ຂອງຄຸນເນາະ. ໂຕນີ້ໝາຍຄວາມວ່າມັນຈະຈື່ພາສເວີດ ແລະ ຊື່ຂອງເຟສບຸກຂອງເຮົາເນາະ. ເວລາເຮົາອອກຈາກລະບົບ, ເວລາເຮົາຢາກກັບເຂົ້າສູ່ລະບົບ, ເຮົາພຽງແຕ່ຄລິກຄັ້ງດຽວມັນກໍເຂົ້າເລີຍເນາະ ໂດຍທີ່ບໍ່ໄດ້ໃຊ້ພາສເວີດເນາະ. ຖ້າທ່ານຕ້ອງການໃຊ້ພາສເວີດເນາະ ກໍຄລິກທີ່ໄມ່ໃຊ້ຕອນນີ້ເນາະ. ແຕ່ຂ້າພະເຈົ້າຈະຄລິກບັນທຶກລະຫັດຜ່ານເລີຍເນາະ, ຈິ້ມເລີຍເນາະ. ໂຕນີ້ຈະເປັນເບີໂທລະສັບ ແລະ ລະຫັດຜ່ານຂອງເຮົາເນາະ. ໃຫ້ເຮົາຕົກລົງເລີຍເນາະ. ຫຼັງຈາກນັ້ນເນາະ ໃຫ້ໄປຄລິກທີ່ເປັນຮູບຄົນຂາວໆນີ້ເນາະ ເບື້ອງຊ້າຍມືເນາະ ເທິງເນາະ ເພື່ອເຮົາຈະໃສ່ໂປຣໄຟ ຮູບໂປຣໄຟເນາະ. ເພີ່ມເມືອງເກີດ ຂ້າມໄປກ່ອນເນາະ ຂ້າມໄປກ່ອນ. ເພີ່ມບໍລິສັດຂອງຄຸນເນາະ ທຸກທ່ານສາມາດເພີ່ມໄດ້ເນາະ ແຕ່ຂ້າພະເຈົ້າບໍ່ເພີ່ມເນາະ. ທີ່ທຳງານ ວັນເດືອນປີເກີດ ບໍລິສັດຫຍັງຕ່າງໆເນາະ. ເພີ່ມຮູບພາບໜ້າປົກເນາະ ຂ້າພະເຈົ້າຈະເພີ່ມຮູບພາບໜ້າປົກເນາະ ເລືອກຮູບພາບເລີຍເນາະ. ຖ້າບໍ່ຢາກໃສ່ກໍຄລິກເລືອກຂ້າມເລີຍ. ເຮົາໃສ່ຮູບນີ້ເນາະ. ເລືອກບັນທຶກ. ບັນທຶກເລີຍເນາະ. ສຳເລັດລຽບຮ້ອຍແລ້ວເນາະ. ດູຮູບໂປຣໄຟຂອງຄຸນ ຈິ້ມເລີຍ. ນີ້ເນາະ ຖືວ່າສຳເລັດເນາະ ວິທີໃສ່ໂປຣໄຟ ນີ້ເນາະ. ເຮົາສາມາດເພີ່ມເມືອງ ເພີ່ມວັນເດືອນປີເກີດ ເພີ່ມທີ່ຢູ່ ເມືອງເກີດ ຫຍັງຕ່າງໆໄດ້ເນາະ. ບັນທຶກ. ຂ້າມໄປກ່ອນ. ປ້ອນຊື່ໂຮງຮຽນເນາະ ເຈົ້າສາມາດປ້ອນຊື່ໂຮງຮຽນໄດ້ເນາະ. ຂ້າພະເຈົ້າຈະຂ້າມໄປເນາະ. ນີ້ປ້ອນຊື່ມະຫາວິທະຍາໄລເນາະ ວິທະຍາໄລອີ່ຫຍັງເນາະ ທີ່ທ່ານຮຽນເນາະ ທີ່ທ່ານກໍໃສ່ເນາະ. ຂ້າພະເຈົ້າຈະຂ້າມໄປເນາະ. ປ້ອນຊື່ຜູ້ວ່າຈ້າງ ອັນນີ້ກໍຂ້າມເນາະ. ມັນຈະມີເພີ່ມສະຖານທີ່ທຳງານ, ເພີ່ມມະຫາວິທະຍາໄລ, ເພີ່ມໂຮງຮຽນມັດທະຍົມສຶກສາ, ເພີ່ມທັກສະຂອງຄຸນ, ເພີ່ມເມືອງເກີດເນາະ. ຕົວນີ້ມັນຈະມີຊື່ເປັນພາສາໄທ, ພາສາລາວເນາະ, ທ່ານສາມາດໃສ່ໄດ້ເນາະ. ມັນຈະມີຊື່ຫຼິ້ນເດ້ເນາະ, ຊື່ຫຼິ້ນ, ເພີ່ມສະຖານະຄວາມສຳພັນເນາະ, ກໍຄືການແຕ່ງງານ, ການໂສດ ອີ່ຫຍັງຕ່າງໆ. ເພີ່ມສະມາຊິກໃນຄອບຄົວເນາະ, ຖ້າມີສະມາຊິກໃນຄອບຄົວກໍໃສ່ເນາະ. ຕົວນີ້ຂຽນກ່ຽວກັບຕົວເຮົາເອງເນາະ, ກໍຄືຂໍ້ມູນເຮົາເອງນັ້ນແຫຼະ. ຖ້າທ່ານໃດຢາກໃສ່ກໍໃສ່ເນາະ. ມາຮອດນີ້ເນາະ, ສຳລັບຄລິບນີ້ກໍອາດຈະຈົບລົງພຽງເທົ່ານີ້ເນາະ, ສຳລັບວິທີການຕັ້ງເຟສບຸກ ໂດຍນຳໃຊ້ ເບີໂທລະສັບເນາະ ຖືວ່າສຳເລັດເນາະ. ມາຄລິບໜ້າຈະສອນວິທີຕັ້ງເຟສບຸກໂດຍໃຊ້ຈີເມວເນາະ. ຄລິບນີ້ຂໍຂອບໃຈເນາະ ສຳລັບທ່ານທີ່ເຂົ້າມາກົດຕິດຕາມເນາະ. ຢ່າລືມກົດໄລກົດແຊໃຫ້ເດີ້ ເພື່ອຈະມີຄລິບໃໝ່ ຫຼືວ່າມີວິທີການໃໝ່ໆມານຳສະເໜີເນາະ ໃຫ້ໄດ້ຮັບຊົມເນາະ. ຢ່າລືມກົດໄລ ກົດແຊ ກົດກະດິ່ງໃຫ້. ຂອບໃຈ. ສຳລັບຄລິບນີ້ແມ່ນສິ້ນສຸດລົງພຽງເທົ່ານີ້, ຫວັງວ່າຈະຊ່ວຍໃຫ້ທ່ານໄດ້ຫຼາຍຢ່າງ. ສະນັ້ນ ຂ້າພະເຈົ້າຂໍຂອບໃຈທີ່ທ່ານຕິດຕາມຊ່ອງ ແອເທຣນນິງ ຢູທູບ ແລະ ຢ່າລືມກົດຕິດຕາມ, ກົດກະດິ່ງ, ກົດໄລ ແລະ ກົດແຊ ເພື່ອຈະອັບເດດຄລິບໃໝ່ໆ.